ະບາຍດີພີ່ນ້ອງ ຂໍຕ້ອນຮັບເຂົ້າສູ່ຊ່ອງນ້ອງພຸດທະສອນ Channel. ມື້ນີ້ຊ່ອງເຈ້ໝວຍບອກບານ. ນີ້ ອັນນີ້ຈາກຮ້ານໃດນີ້? ຮ້ານອະນຸລັກວັດຖຸມົງຄົນ. ວັດນີ້ວັດຫຍັງເນາະ? ວັດປ່າໜອງຄຳແສນ. ເພິ່ນມີຊື່ສຽງເລື່ອງຫຍັງ? ວັດນີ້ຄົນໄທມາຫຼາຍໆ. ແມ່ນເນາະ ຄັນມາວຽງຈັນນີ້ ຄັນຫາກວ່າມາບໍ່ຮອດນີ້ ກໍຄືວ່າບໍ່ຮອດອີ່ຫຼີໃດ໋ ເພາະວ່າອັນນີ້ກໍຄືຂຶ້ນຊື່ເລື່ອງຂໍພອນ ແລ້ວກໍໄດ້ຕາມເປົ້າໝາຍ. ໂອ້ ຂົນລຸກເລີຍ. ໂດຍ ແລະຄືທາງດ້ານຫຼັງກໍຄືເປັນພະພຸດທະຮູບພະສຸກ ແລ້ວກໍພະແສງ. ພະສຸກ ແລ້ວກໍພະແສງນະຄະ. ໂດຍ ຊຶ່ງຕົງນີ້ນ້ອງພຸດທະສອນມາບ່ອຍໄໝ? ດົນໆກໍຈະມາຂໍເທື່ອໜຶ່ງ. ແລ້ວນ້ອງມາບ່ອຍໄໝຄະ? ມາຕະຫຼອດເລີຍ. ມາຕະຫຼອດ. ປະສົບການເປັນໄງ? ມີປະສົບການ ມັກຖືກເລກເດ້. ມັກຖືກເລກ. ເອົາແລ້ວງານນີ້ ເວລາຈູດເລກບາງເທື່ອກໍຖືກ ຖືກເລກ. ພີ່ໝວຍຄະ ເຫັນໄໝຄະ ຂັນມາ ຂັນເຕັມເລີຍນະຄະທ່ານຜູ້ຊົມ. ດຽວເຮົາຈະໃຫ້ດູຂັນ ຈະເປັນຂັນປະມານນີ້ນະຄະ ກໍຄືມີອົງປູ່ນາຄະລາດນະຄະ. ຊຶ່ງຄົນສ່ວນມາກມາກໍຕ້ອງ ພາບ ສປປ ລາວ ຮຽກວ່າຂັນບັກເບັງ. ຂັນບັກ ຖືກຕ້ອງບໍ່? ຂັນບັກເບັງກໍຈະເປັນຮູບບັກເບັງ ປະມານນີ້. ອໍ ປະມານນີ້. ອັນນີ້ຈະເປັນຂັນບັກເບັງ. ຂໍອະນຸຍາດເດີເຈົ້າ. ເປັນຄວາມຮູ້ໃໝ່ນະຄະ. ອັນນີ້ເອີ້ນຂັນບັກເບັງ. ອັນນີ້ບັກເບັງ. ນີ້ ອໍ ກໍຈະເປັນປະມານ ແບບນີ້ເຂົາຮຽກບັກເບັງ. ແມ່ນ. ທີ່ໄທເອີ້ນວ່າຈັ່ງໃດຄະ? ທີ່ໄທຮຽກເປັນຂັນໄຫວ້ເສີຍໆ. ອໍ ໂດຍ ມາ ດຽວເຮົາມາຂໍພອນກັນເລີຍດີກວ່າ. ໄປ ມາຂໍພອນກັນ. ນີ້ ສຸດຍອດມາກ. ຈ້າ ດຽວເຮົາກໍມາຕໍ່ກັນຕົງນີ້ນະຄະ ກໍຄືມາໄຫວ້ອົງປູ່ອົງຍ່າເນາະ. ໂດຍ ອົງປູ່ສີສຸດໂທ ເປັນພະຍານາກເຈັດສຽນ. ຄ່ະ ເປັນສີທອງ ສວຍມາກ. ປູ່ພະຍານາກເນາະ ເພິ່ນກໍແບບຂຶ້ນຊື່ເລື່ອງການໃຫ້ຊັບ ໃຫ້ໂຊກ ໃຫ້ສຸຂະພາບ ໃຫ້ຄວາມມັ່ງຄັ່ງແບບນີ້. ສຸດຍອດຢູ່. ເຮົາກໍຕ້ອງມາຂໍເພິ່ນເດ້. ຢາກໄດ້ຊັບ ຖ້າມູ ຕ້ອງມູກ່ຽວກັບນາຄະລາດ. ຂໍຊັບຕ້ອງຂໍອົງປູ່ອົງຍ່າ ແລ້ວຈະສຳລິດຜົນນະຄະ. ແມ່ນ ຄັນຂໍແລ້ວເຮົາກໍຕ້ອງເຮັດ ແລ້ວກໍຕັ້ງໃຈພ້ອມເດ້. ໃຊ່ ເພິ່ນກໍຈະໄດ້ຊ່ວຍເຕີມດຶງ. ແຕ່ຢ່າລືມນະຄະ ໃຄມາຂໍ ຫຼືວ່າບົນບານສານກ່າວ ໂດຍ ຢ່າລືມວ່າຕົວເອງບົນອະໄລໄວ້ ໃຊ່ໄໝ? ພາສາລາວເອີ້ນຫຍັງກໍ ບະ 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 ມາຂໍ. ເອີ ນັ້ນ ຈຳມາຕະກີ້ນີ້ ໄດ້ແລ້ວ. ພາສາໄທຄືມາບົນໃຊ່ໄໝຄະ? ບົນບານສານກ່າວ ມາບະ. ແລ້ວວັນນີ້ພີ່ໝວຍຈະມາບົນອະໄລໄໝຄະ? ບົນ ກໍວ່າຈະສັກ 30 ລ້ານຄ່ະ. 30 ລ້ານບາດ ຫຼື 30 ລ້ານກີບ? ແຕ່ໄດ້ 6 ລ້ານລູກກໍເອົານະຄະ. ນີ້ ນີ້ເນາະ ຕອນນີ້ເຮົາກໍມາທີ່ວັດໜອງຄຳແສນເນາະພີ່ນ້ອງເນາະ. ມາຮອດກໍຈະພາມາກາບໄຫວ້ຂໍພອນ ແລ້ວກະມາຂໍໂຊກຂໍລາບນຳປູ່. ຄືຫຼັງຈາກທີ່ໄປໄຫວ້ພະແລ້ວ ແລ້ວເຮົາກໍຈະມາລູບທ້ອງແບບນີ້ເລີຍ. ຂໍຊັບແດ່ເດີປູ່ເດີ ຍ່າເດີ. 12 ລ້ານຄ່ະ ຊື້ໄວ້ສອງໃບນະຄະປູ່. ຂໍເບີກແຄ່ 12 ລ້ານກ່ອນຄ່ະ. ດຽວໜູເອົາລາງວັນຂ້າງຄຽງກໍໄດ້ນະຄະປູ່ນະ ຖ້າໄມ່ໄດ້ລາງວັນທີໜຶ່ງ. ພີ່ແບ່ງໃຫ້ເລີຍ. ນີ້ ປູ່ຢາກກິນນ້ຳແດງໄໝ? ວັດໜອງຄຳແສນເນາະ ແມ່ນໃຜເຄີຍມາກັນບໍ່? ຕ້ອງມາເດີພີ່ນ້ອງເດີ ມາຫາປູ່ສີສຸດໂທເນາະ ມາຂໍໂຊກຂໍລາບອີ່ຫຍັງແບບນີ້. ແລ້ວກະມື້ນີ້ຫັ້ນ ນອກຈາກຈະມາກາບໄຫວ້ຂໍພອນແລ້ວ ດຽວເຮົາຊິພາກັນໄປອີກວັດໜຶ່ງ ແລ້ວກະໄປຊອກກິນເຂົ້າກິນນ້ຳນຳກັນເນາະ. ໄດ້ມາທັງທີ ເກັບໃຫ້ເບິດເລີຍວັດແຖວນີ້ນະພີ່ນ້ອງເອີຍ. ມື້ນີ້ຄົນມານີ້ກະຫຼາຍເລີຍໃດ໋ ນີ້ ຂະໜາດຊ່ວງລະດູພາຍຸເຂົ້າ ຝົນຕົກລິນໆ ຕົກໝົດມື້ເນາະພີ່ນ້ອງເນາະ. ຢາກໃຫ້ນັ້ນໄດ້ມາເດີພີ່ນ້ອງເດີ. ກະເປັນອີກໜຶ່ງສະຖານທີ່ທີ່ຄົນລາວເຮົາໃຫ້ຄວາມເຄົາລົບນັບຖືແບບນີ້ເລີຍ. ຢູ່ຂ້າງໆ ເພິ່ນກະກຳລັງສ້າງສຸກສາລາໃໝ່ ກະຈະເປັນບ່ອນທີ່ສາມາດຍ່າງໄປກາງນ້ຳໄດ້ ອຸ້ຍ ສາມາດຍ່າງໄປກາງນ້ຳໄດ້ ແລ້ວກະເປັນບ່ອນທີ່ໃຫ້ຫົວອາຫານປາ ແລ້ວກໍປ່ອຍນົກປ່ອຍປາເນາະພີ່ນ້ອງເນາະ. ຢູ່ນີ້ກະຈະມີນົກມາຖ້າກິນຫົວອາຫານ ມີປາມາຖ້າກິນຫົວອາຫານເຕັມເລີຍ. ປາດຸກປານິນປ່ອຍລົງ ຫຼຸມໄດ້ ປາອ່ຽນປານ້ອຍ ໃຫ້ປ່ອຍລົງໜອງທຳມະຊາດ. ຂໍເຊີນທ່ານຍ່າງຊົມທຳມະຊາດໜອງຄຳແສນ. ດຽວເຮົາມາໃຫ້ຫົວອາຫານປາກັນ. ໄດ້ຫົວອາຫານປາແລ້ວ. ປາ ດຽວເຮົາມາເກືອນົກ ເອີຍ ເກືອປາກັນ. ພຸ້ນນະ ອຸ້ຍ ນົກເຕັມເລີຍພີ່ນ້ອງ ພຸ້ນນະ. ນົກກັງແກບໍ່ນີ້ ເຂົາເອີ້ນຫຍັງນະ? ມາໄວ້ ຈິ້ວໆໆ ເກືອນົກ. ນົກກໍກິນຫົວອາຫານປາເດ້. ດຽວມາເກືອປາກ່ອນ. ໂອ້ຍ ພຸ້ນນະ ເຕັມເລີຍ. ມາໄວ້ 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 ມາໄວ້. ນີ້ ມາແລ້ວ ມາແລ້ວ ມາແລ້ວ. ໂອ້ຍ ໂຕບັກໃຫຍ່. ພຸ້ນນະ ຄັນນ້ອງລົງໄປນີ້ ມັນຊິບໍ່ສວບຂານ້ອງບໍ່? ພຸ້ນນະ ປາກກວ້າງໆເລີຍ. ມາເລັວ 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 ມາກິນອາຫານປາກັນ. ປາດ ພຸ້ນນະ ຂີ້ເຫຼື້ອມມາບໆນະ ອຸດົມສົມບູນແຮງພີ່ນ້ອງ. ອັນນີ້ໜ້າຈະເປັນຕົ້ນຊຳຊາບໍ່? ຕົ້ນບັກໃຫຍ່ເລີຍພຸ້ນນະ. ມຸມງາມໆ ຖ່າຍຮູບສວຍໆ ບັນຍາກາດຮົ່ມລື່ນ. ໄປ ດຽວໄປຫາທີມງານເຮົາກັນ. ປາດ ພຸ້ນນະ. ນີ້ຂະໜາດອາຫານປາ ບອກວ່າປາກໝານດີ ມີໂຊກມີລາບໄງ. ນະ ວ້າ ເຕັມເລີຍ ຈຸກເຜືອກເລີຍ. ອໍ ຢູ່ຂ້າງບົນເນາະ. ມາ ເກືອນຳກັນ. ແບບມັນກິນແຊບນະ ເຫັນແລ້ວເຮົາກໍແບບເປັນຕາໂຍນເນາະ. ກິນແຊບກິນນົວ. ປາລະຄີແບບເປັນສີແບບເຫຼື່ອມໆພ້ອມ. ລົງມາ. ນີ້ນະ ປ້າເບິ່ງມັນຍາດກັນນະ ເຫັນກົກຊ້ຳ. ໂອ້ ເຂົາບອກທຸກໆ ອີ່ຫຼີ ຢູ່ມີກິນ ເຫັນໃນໜ້າລອດຕະລີນີ້. ພີ່ໝວຍໄດ້ຕົວໄຫນມາຄະ? ນີ້ແຫຼະ ຊື້ແບບເດົາ ໆ. ໂອ້ ໂອ້ ນັ້ນ ຖືກ ແນ່ ຖືກ ໄຫນຄະ? ນ້ຳໃຫ້ລະ. 131596. ນ້ອງສາວໄດ້ຕົວໃດຈະ? ໄດ້ 287. 287. ຢ່າລືມເລກປາເດ້ ມື້ນີ້ເຮົາມາເກືອປາເດ້. ເລກຫຍັງລະ? 30 ບໍ່ຄະ? 3070 ປາໃຫຍ່ເລີຍ. ແມ່ນແລ້ວ. ຖ່າຍວິດີໂອໃຫ້ໜ່ອຍ. ໄປ ດຽວເຮົາເດີນທາງກັນຕໍ່. ແລະຕອນນີ້ເຮົາກໍມາຕໍ່ກັນທີ່ວັດທົ່ງທາດ. ແມ່ນແລ້ວ. ພະຍານາກຄຣູ ຄືຕະກຸນພະຍານາກເນາະ. ຄັນຊິວ່າໄປແລ້ວນີ້ກໍມີຫຼາຍຕະກຸນເລີຍ ແຕ່ວ່າຢູ່ລາວນີ້ສ່ວນຫຼາຍທີ່ວ່າຈະເຫັນຫຼາຍສຸດກໍຄືມີສີເຫຼືອງກັບສີຂຽວ. ນີ້ເລີຍເນາະ. ອັນນີ້ຈະເປັນປູ່ສີສຸໂທ ເຈົ້າຍ່າສີປະທຸມມາ. ຊ່ວງນີ້ກໍຄືລະດູຝົນເອື້ອຍ ນ້ຳກໍຈະຂຶ້ນສູງໜ້ອຍໆໜຶ່ງ. ພາໄປເບິ່ງນ້ຳຂອງບໍ່? ພະຍານາກກຳລັງເລ່ນນ້ຳ. ແມ່ນຄ່ະ. ພີ່ໝວຍວ່າຍນ້ຳເປັນໄໝຄະ? ເປັນຄ່ະ ແຕ່ພີ່ກໍໄມ່ກ້າຫຼອກນະ. ໂອ້ໂຫ ນັ້ນໄງ ເຫັນໄໝນະ ພະຍານາກເລ່ນນ້ຳ. ພຸ້ນ. ຊຶ່ງ ໂອ້ໂຫ ອະທິຖານໄປດ້ວຍກັນເລີຍນະຄະ. ຄ່ະ ໂດຍ ຄັນຊິວ່າໄປບ້ານເຮົາມັນກະ ພາສາກະໃກ້ຄຽງກັນ ແລ້ວກະຢູ່ໃກ້ໆກັນເນາະ ແຄ່ແບບນ້ຳຂອງຂ້າມ. ຄັນທຽບແລ້ວ ອັນແຜ່ນດິນລາວເຮົານີ້ນະ ຄືແບບຕິດນ້ຳຂອງ ແລ້ວກະຕິດຝັ່ງໄທເລີຍ. ພີ່ໝວຍດູຊິຄະ ທີ່ນີ້ຄົນໄທມາເຍອະເດ້ ມີພາສາໄທພ້ອມ. ອ້າວ ມີ ອາຫານປາຖົງລະ 19 ບາດ. ອໍ ມີພາສາໄທພ້ອມ. ບອກເລີຍວ່າຄົນລາວເຮົານີ້ເລີບລອດຕະລີໄທແຮງເນາະ ໜຶ່ງໃນຫັ້ນກໍແມ່ນນ້ອງນຳເນາະ. ຂາຍດີບໍ່ຈ້າ? ຂາຍດີ. ປ້າ ຊິໄດ້ມາເປັນແມ່ຄ້າແຂ່ງກ່ອນພຸ້ນນະ. ບໍ່ໄດ້ຂາຍເລກລາວບໍ່? ເອີ ເລກລາວຂາຍວັນຈັນເຖິງສຸກຈ້າ. ຂາຍເບິດເນາະ ຂາຍເບິດເນາະ. ຂາຍໝົດເລີຍ. ມີເລກປາບໍ່? ມີ ປານ້ອຍປາໃຫຍ່. ໃສ່ເບິ່ງແດ່ ເບິ່ງແດ່ ເບິ່ງແດ່ ເບິ່ງແດ່. 41. ໃສ່ເບິ່ງແດ່. 01. ອັນນີ້ປາໃຫຍ່ 01 41 81 ມີເບິດຈ້າ. ເຮົາຂໍອະນຸຍາດຖາມແດ່ ຈຸເອື້ອຍເອົາມາຂາຍແຕ່ລະ ຄືເລກໄທເນາະ ເດືອນໜຶ່ງຫັ້ນຈະອອກສອງເທື່ອ. ເອົາມາແຕ່ລະເທື່ອຄົນລະຈັກຕັບ? ຄົນລະຕັບ. ນີ້ຊິໄປພໍ. ເອົ້າ ເບິດແລ້ວກໍໄປເອົາມາໃໝ່. ສົມມຸດເດືອນໜຶ່ງອອກສອງເທື່ອ ສະແດງວ່າເດືອນໜຶ່ງນີ້ໝົດປະມານຈັກຕັບ ພໍບອກໄດ້ບໍ່? ຈັກຮອບ? ຈັກຮອບ? ປະມານ 20. ສາມຮອບ. ສາມ ສອງຫາສາມເທົ່ານັ້ນ. ສອງຫາສາມບໍ? ຄືກັນເລີຍແມ່ນບໍ່? ຂາຍຫຼາຍຄົນ. ເລກໃດໄດ້ຂາຍດີທີ່ຜ່ານມາ? ທ້າຍ 9 ແລ້ວກໍທ້າຍ 8. ທ້າຍ 8 ທ້າຍ 9 ແມ່ນບໍ່? ເຈົ້າຂອງນີ້ເຄີຍຖືກເອງບໍ່? ຄັນມັນເຫຼືອອີ່ຫຍັງມາແບບຊີ້ ກໍຖືກຢູ່ສອງໂຕສາມໂຕ. ອຸ້ຍ ຕະຫຼອດແມ່ນບໍ່? ແມ່ນ. ປູ່ໃຫ້ໂຊກເນາະ. ເຈົ້າຂອງເດຖືກ? ຖືກສາມໂຕ ສ່ວນຫຼາຍຈະຖືກສາມໜ້າສາມຫຼັງ. ປາດ ອັນນີ້ເດຊະ? ອັນນີ້ຂາຍໃໝ່ ຍັງບໍ່ໄດ້ລຸ້ນເທື່ອ. ຄັນເພິ່ນຖືກ 6 ລ້ານ 12 ລ້ານນີ້ ເພິ່ນເຊົາຂາຍເລີຍ. ນ້ອງຂໍ 545 ໄດ້ດູຫັ້ນ ຈັກໃບໜຶ່ງ ໃບເທົ່າໃດເອື້ອຍຂາຍ? 90 ພັນກີບ. 454 ໃບໜຶ່ງໄດ້ບໍ່? ໂດຍ. ເອົາໃບໜຶ່ງໄດ້ບໍ່? ໃບໜຶ່ງ ເຈົ້າ. 454 ນີ້ 454 ໃສ່ເບິ່ງແດ່ ມີເລກຫຍັງແດ່? ອັນນີ້ອອກມື້ທີເທົ່າໃດຈ໊ະ? ທີ 16 ຈ້າ. 16 ໂດຍ. ເອື້ອຍມີ 30 ບໍ່? 30 ມີຈ້າ. ໃສ່ແມ່ນຫຍັງອັນນັ້ນ? ຍັງໄດ້ມີສອງໃບ. ອຸ້ຍ ຢາກໄດ້ໃບດຽວ. ໃບດຽວກໍໄດ້ຈ້າ. ເຮີ້ຍ ເພິ່ນ ໂອ້ຍ ນ້ອງກຳລັງວ່າຊິຜ່ານເດ້. ແບ່ງເອົາ ແບ່ງເອົາ ແບ່ງເອົາກໍໄດ້ເນາະ ເອື້ອຍເພິ່ນວ່າບໍ່ໄດ້ຍາກ. ປັນໆຄົນອື່ນແຮ່ງນຳ ຄັນເອົາຄົນດຽວແລ້ວ ດຽວຄົນອື່ນຊິວ່າໃຫ້. ດຽວຄົນອື່ນຊິບໍ່ໄດ້ນຳແມ່ນບໍ່? ແມ່ຄ້າໃຈດີເນາະ. 454 ວ່າຊັ້ນ. ເດ້ໆ. ໂອ້ ເດ້ ມັນຄືຕົງເປະ. 454 ເອີ ຕົວນີ້ກໍໄດ້ ມາ ແມ່ນໃຜຊິມາເອົາໂຊກກັບນ້ອງນີ້ ໜຶ່ງ ສອງ ສາມ ສີ່ ຫ້າ ສີ່ ປາດ ບັກງາມໆ ໂອ້ຍ ເງິນໝົດລະ ເອົາໃບໜຶ່ງ ເອົາໃບໜຶ່ງ ໃບໜຶ່ງ ໃບເທົ່າໃດ ຖາມກ່ອນ. ຄັນເປັນຫວຍຊຸດ 200,000 ແບ່ງໃຫ້ແສນ ຈ້າ 100,000 ມາ ດຽວໃສ່ໃຫ້ 90 120 ບາດ ໃສ່ໃຫ້ນ້ອງແດ່ ໂດຍ ຂອງເອື້ອຍເທົ່າໃດເກາະ? 100,000. ສະແດງວ່າເຈົ້າກໍຖືກລາງວັນແລ້ວ ພວກຂ້ອຍມາແລ້ວ ແນວເຈົ້າວ່າຈັກເຈີວ່າຊັ້ນເດ ຄືວ່າບໍ່ເຫັນມາວ່າຊັ້ນເດ. ເອີ ບໍ່ເຫັນເພິ່ນມາວ່າຊັ້ນເດ ບໍ່ເຫັນຕົວະ ບໍ່ເຫັນມາລະ ສອງສາມມື້ມາລະບໍ່ເຫັນມາ. ນະ ເຫັນບໍ່? ໂອ້ຍ ເວົ້າລະຂົນລຸກ. ເຈົ້າຕ້ອງຄິດວ່າເຫັນສາວນ້ອງຖືກເລກພ້ອມບໍ່ເດ? ສາວນ້ອງ ໂອ້ຍ ສາວນ້ອງໄດ້ 6 ລ້ານບາດ. ເອີ ສາທຸສົມພອນປາກເດີ ເອົາສຳລັບກັນ 6 ລ້ານບາດ ລະຊິມາແຈກຄົນລະຈັກ 50,000. ເອີ ມາແຖວນີ້ ເມນູທີ່ຂຶ້ນຊື່ຍອດຮິດ ເຂົ້າປຸ້ນແຈ່ວຂີງ. ເຄີຍກິນແລ້ວບໍ່ຈ໊ະ? ເອີ ແຕ່ວ່າພີ່ໝວຍຍັງບໍ່? ຍັງ. ໄປລອງເບິ່ງ. ແຕ່ຢາກກິນຂ້າວໄມ່ໃຊ່ເຫລອ? ຢາກກິນຂ້າວ. ข้าวก็มี ข้าวเหนียวก็มี. ນີ້ ມັນມີຫຼາກຫຼາຍເມນູຢູ່ໃຊ່ໄໝຄະ? ໄປຈັດກັນ. ໄປຄ່ະ. ດຽວປາເຮົາກໍກິນຍ່າງກ້າງ. ດຽວຕ້ອງບອກໃຫ້ນ້ອງເຂົາແນະນຳວ່າຮ້ານໄຫນອະ ຕໍ່ໄປຮ້ານຄົນໄທຈະໄດ້ມາລົງ. ຕ້ອງໄປກ່ອນ ພີ່ຕ້ອງໄປກ່ອນ ຮ້ານໄຫນ? ໄປ ຮ້ານທີ່ວ່າແຊບ ແຊບນົວທຸກຮ້ານຄ່ະພີ່. ທີ່ລາວມັນແຊບນົວຢູ່ແລ້ວ ເພາະວ່າເຂົາມີຜົງຊູລົດໃຫ້ສະເພາະ ສາຍອື່ນ. ທີ່ແຊບນີ້ເປັນນົວແມ່ນບໍ່? ໂດຍ. ໃສ່ຜົງຊູລົດນີ້ບອກໄວ້ກ່ອນນະຄະ ໝວຍໄມ່ກິນນະຄະ. ແພງຜົງຊູລົດນີ້ຂ້ອຍບໍ່ກິນເດີ. ເປັນຫຍັງວ່າຊັ້ນລະຄະ? ມັນບໍ່ແຊບຄ່ະ. ພາມາກິນເຂົ້າປຸ້ນແຈ່ວຂີງ ແບບສະບັບຊາວບ້ານຫ້ອງ. ສະໄຕວຽງຈັນ. ສະໄຕວຽງຈັນ. ສະໄຕວຽງຈັນນະຄະ ວັນນີ້ກໍມາກັບນ້ອງສາວພຸດທະສອນນະຄະ. ໄທອຸບົນເອີ້ນຫຍັງ ຄອມເມັນບອກແດ່ ສາວອຸບົນຄິດບໍ່ອອກພຸ້ນນະ. ສາວອຸບົນເອີ້ນເຂົ້າປຸ້ນ ໂອ້ຍ ຄືຫຼົງເນາະ. ເຂົາຮຽກວ່າຫຍັງເນາະ ເປັນຫົວຊີ້ນະ. ເອົາຈັກຊຸດບໍ່ເອື້ອຍ ຊີມເບິ່ງບໍ່? ດຽວຊິຊີມ ບໍ່ເຫຼືອດອກ ບໍ່ຊີມເນີ້ຍ ແທ້ລະ. ໂອ້ຍ ຢ່າຟ້າວ ເພິ່ນຍັງກິນນ້ຳຢູ່. ກິນນ້ຳຢູ່ເນາະ. ເພິ່ນຄໍແຫ້ງ. ເຮົາກິນໝົດພຸ້ນແຫຼະເອື້ອຍ ຖ້າເດ້ ຍັງບໍ່ໄດ້ກິນເຂົ້າ. ເຂົ້າປຸ້ນແຈ່ວຂີງມັນຕ້ອງມີອັນນີ້ ແຈ່ວຂີງນີ້ແຫຼະ ເຂົາຮຽກ ອັນນີ້ມັນຄືແຈ່ວຂີງ ເປັນຂີງ. ຂໍອະນຸຍາດດົມໄດ້ໄໝຄະ? ໄດ້ຄັບ. ຂີງກັບພິກກະຫຼ່ຽງ. ເອີ ຕຳ ຕຳໃສ່. ຖືກໃຈໜູເລີຍສິ ຖ້າພິກກະຫຼ່ຽງອະ. ແລ້ວກໍໜ້າຈະມີຜົງຊູລົດດ້ວຍ ຜົມວ່ານະ. ມັນກໍຕ້ອງປຸງນິດໜ່ອຍອະ. ໃຊ່ເນາະ ເພາະວ່າມັນຕ້ອງນົວນິດໜຶ່ງ. ຄົງໄມ່ໜ້ອຍອະຄ່ະ. ປາຮ້າກໍຕ້ອງມີຜົງຊູລົດ. ຖ້າກິນແລ້ວນົວເລີຍນີ້ ແຊບ. ແລ້ວເຮົາກໍຕ້ອງປຸງອີກ. ແຕ່ບອກຕົງໆນະວ່າຮ້ານໄຫນໄມ່ໃສ່ຜົງຊູລົດ ຄືໝວຍໄມ່ທານນະຄະ. ອັນນີ້ຄືເລື່ອງຈິງຄ່ະ ເພາະວ່າເປັນຄົນທີ່ຊອບກິນຜົງຊູລົດຄ່ະ. ຕ້ອງກິນໃຫ້ມັນແຊບມັນນົວເນາະເອື້ອຍເນາະ. ແມ່ນ. ຕອນນີ້ເຮົາກໍກິນເຂົ້າອີ່ມແລ້ວເນາະ ເບິ່ງ ເຫັນຢູ່ອ້າຍເພິ່ນຊິດເບັດຢູ່ຫັ້ນ. ອັນນີ້ແມ່ນປາຫຍັງນີ້ອ້າຍ? ປາເຄິງ ປາອອດ. ປາເຄິງ ປາເພາະ ປາເພາະ. ປາເຄິງ. ເອີ ບໍ່ແມ່ນ. ຂາຍຈັ່ງໃດຫັ້ນ? ໂລລະ 150,000. ອໍ ຂາຍເປັນໂລ ນຶກວ່າເບິດນີ້ຈັກເທົ່າໃດເບິດນີ້? ເບິດນີ້ເທົ່າໃດ? 2 ໂລຢູ່ນີ້ນະ. ໂອ້ ຍັງມີໂຕໜຶ່ງໂລໜຶ່ງຢູ່ລຸ່ມມັນອີກ. ວ່າ ບໍ່ມີປາປາກເລີຍວ່າ? ປາປາກມັນບໍ່ແມ່ນຍາມມັນ. ວ່າ ໂອ້ຍ ປາປາກກໍແມ່ນເດືອນ 4. ມັນໄມ່ໃຊ່ໄອ້ນັ້ນນີ້ຫວ່າ 3 2 4. 3 2 4. ໂອ້ ນີ້ ມາໃໝ່ໆເລີຍພີ່ນ້ອງ. ມັນຕ້ອງເປັນໂຕໃຫຍ່ກວ່ານີ້. ໂດຍ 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 ຂອບໃຈເດີ. ນີ້ພີ່ນ້ອງເອີຍ ມາກິນເຂົ້າປຸ້ນແຈ່ວຂີງແລ້ວເນາະ ແລ້ວກະໃຜຢາກກິນປາທຳມະຊາດນີ້ ເພິ່ນຕຶກເອົາຢູ່ນ້ຳຂອງມື້ກີ້ນີ້ ຊື້ໄດ້ເລີຍ. ປະ ວັນນີ້ນ້ອງເອກໍຊິໄດ້ຂໍໂຕໄປກ່ອນແລ້ວເນາະພີ່ນ້ອງເນາະ. ມື້ນີ້ກໍພາມາອີ່ມບຸນອີ່ມທ້ອງນຳກັນ ໄປປ່ຽນເສື້ອມາເນາະ ເພາະວ່າກິນເຂົ້າປຸ້ນແຈ່ວຂີງຢ້ານມັນເປື້ອນເຄື່ອງ ໜັງທ້ອງຕຶງລະ. ຊ່ວງນີ້ກໍຊິຕຸ້ຍແດ່ຈັກໜ່ອຍເດີ ກິນແຊບ. ກະຊິໄດ້ຂໍຕົວໄປກ່ອນແລ້ວເດີພີ່ນ້ອງເດີ ບາຍບາຍ ແລ້ວພົບກັນໃໝ່ລະ ຊິພາໄປໃສນັ້ນ ຝາກຕິດຕາມຕື່ມ ບາຍບາຍ.